ཁོ་མི་ཚེ་ཕུད་མི་ཉན་ཅེས་ཤིག་མ་ནེ་མེད་ཀྱག་ཡ་ལེ། མ་ནེ་མི་ཞིག་ག་དུས་གསུམ་མེ་ཁར་ཇི་མི་ཐོབ་ཅེས་ཤིག་མ་ནེ་མེད་ཀྱག་སོང་མ་སོང་ལེ། ཏེ་ནེ་ང་ཏང་ཏེ་བོ་ཀ་ཟུག་ཞིག་ཡང་ཐོབ་བ་ནོག། ད་རིང་སང་ང་ལ་ལགས་སེ་པའི་རང་སྲོག་བཏང་སྐན་ང་ཏང་ངག་དབང་རྡོ་རྗེ་ཟེར་ར་ཙོགས་ཏེ་ན་ཙོགས་མ་མང་པོ་བྱུང་སྐྱག་པ་ཧ་ལེ་ལེ། ང་ཏང་ལི་ཀེ་རེ་དགེ་སློང་གུན་ཏེ་ནེ་ཁོང་གུན་ནང་ཏེ་དུས་པའི་ཁ་ང་ཏང་ཁྱེད་ན་ཤ་ཚ་མ་བཏང་སྤེ་ནེ་དེ་རིང་ང་ཏང་ལགས་པོ་ཀ་ཟུག་ཞིག་ཡོད་པིན་དུས་ཤིག་ང་ཏང་མ་ནེ་འབྱུང་ཅེས་མེད་ཀྱག་ཧ་ལེ་ལེ། ད་ང་ཏང་མི་རབས་བཞི་ལྔ་སེ་སྤེ་ར་བཏང་སྟེ་ང་ཏང་འགྲུལ་ན། ང་ཏང་རང་ངི་མི་རབས་པོ་ད་ཁོ་ཏེ་ཆུ་ཆུ་ཚེ་འགྲིག་ཡིན་པ་ཡོང་ཆ་ཅན་ནི་མི་རབས་ཀུན་ནི་ལ་དུས་ལ་ལགས་པོ་ང་ཏང་ལུས་ས་མེད་མི་ལུས་ཟེར་ཁན་ནི་ཐེ་ཚོམ་ཡིན་ནོག་ཡ་ལེ། ཏེ་བོ་བདེན་པའི་མ་ཌིས་ཀས་ཅོ་གོ་ཤེས་མ་ཁག་ཅན་ཚོར་ར་རག། ཏེ་ནེ་ཤིང་བིང་ཚར་དུག་སུ་ཀེ་ལ་ཚ་ན་རེ་ཡོད་ན་ཤིང་ལེ་ཁྱོང་ཧ་ཛད་ཇུ་ལེ། ཐུགས་རྗེ་ཆེ། མ་ཀགས་པོ་ཀགས་པོའང་རག་གྲང་མོ་གྲང་མོའང་རག། སུ་ས་མ་ཡོད་འགྲོ་ཀགས་པོ་ཡོད་ན་སྐུད་སོང་། ཏེ་ནེ་ཏེ་བོ་ངའི་ཡང་ཏེ་གུན་ལའང་ཏེ་ནེ་སྐུད་སོང་ཟེར་ཁན་གུན་ལའང་ཅི་ཟེར་ན་ཐུགས་རྗེ་ཆེ་ཞུ་ད་ལེ། ང་ཏང་ཅི་ཏོང་ཞིག་ཅོ་ལ་བིང་ང་ཅིག་ཉམ་པོ་ཀྲི་ཊི་སའིཛ་ཅོ་ག་ན་ཡོང་ང་ནོག། ཡ་ཏེ་བའི་ཁ་ང་ཏང་ཁྱེད་ཏེ་ན་ཕྱོགས་སྐྱོར་ཅོ་ག་ན་ཡོང་ང་ནོག་ཧ་ལེ། ཕྱོགས་སྐྱོར་ཅོ་ཁན་གུན་ནི་ཁྱེད་ཏེ་ན་ང་ཏང་ཅི་ཆ་ནོག་ཟེར་ན། ཏེ་བོ་མང་ང་ཅོ་ཅེས་སེ་ང་ཏང་ཇོཤ་ཡོང་ནོག་ཧ་ལེ་ལེ། ཀྲི་ཊི་སའིཛ་ཅོ་ཁན་གུན་ནི་ང་ཡ་ཅི་ཆ་རག་ཟེར་ན་ཏེ་བོའི་སྐོར་ལ་མང་ང་བསམ་པ་བཏང་སེ་ཌིས་ཀས་ཅོ་ཅེས་སེ་ཡ་ང་ཡ་ཏེ་བོའི་ཀ་ཡོན་ཏན་མང་ང་རེ་ཐོབ་པ་རག་ཧ་ལེ། ཏེ་ཉིས་ཀ་ང་ཡི་ཕྱོགས་ནེ་ཐུགས་རྗེ་ཆེ་ཡིན་ཡ། ཏེ་ནེ་སྟིང་མཇུག་པ་ཀ་རེ་བ་ཏེ་ཡ་ན་ཅོ་ཉེ་ཞ་སུ་ཞིག་གི་རོགས་ཅོ་ཉིན་ཡོད་ན་དེ་རིང་ལ་དྭགས་པ་ཅིག་ཡིན་བསམ་མ་ཡོད་ན་ཚ་ན་ཅན་ནི་མི་ཅིག་ཡིན་བསམ་མ་ཡོད་ན། ཏེ་ནེ་ཨི་ཀ་ཡོངས་ཏེ་སི་ཅུ་ཨེ་ཤན་བོ་ཅི་དུག་གཟིགས། ཏེ་ནེ་རོགས་ཡང་ང་ཞ་མང་པོ་ཅང་གོ་ཤེས་མེད་མང་པོའི་རོགས་སེ་ཕི་འདྲི་རག་ཡིན་ནང་རོགས་སུ་ཉིན་ཡོད་ན་ཏེ་ནེ་ཤིང་མ་ནེ་གར་མེད་ཉེ་ཞའི་ཁྱོང་ང་ཛད་ཇུ་ཅན་དོན་ཏང་ཐོག་ནེ་ཅང་རོགས་གོ་ཤེས་མ་ནོག་ལེ། ཅི་ཟེར་ན་ང་ཏང་ཧང་གར་སི་ཊྲེག་ག་དུག་སྟེ་ནོག་བཞུགས་སྟེ་ནོག། ཡ་ཙ་ད་ལེ་ཏེ་ནེ་ང་ཏང་ཧང་གར་སི་ཊྲེག་ག་དུག་སྟེ་ནོག་ཧ་ལེ། འོ་ན། ཏེ་ནེ་ངས་ཏེ་ན་བསམ་མ་རག་པ་ང་ཏི་ལ་དྭགས་ཡོངས་ཀྱི་མི་མང་ཏེ་ནེ་ང་ཏང་100ཐོག་ནེ་ཏེ་ང་ཏང་60ཙམ་ཙོགས་ཤིག་ཡ་50ཙམ་ཞིག་མོལ་ཙ་50ཙམ་ཙོགས་ཤིག་ང་ཏང་ཕྲུ་གུ་ཧང་གར་སི་ཊྲེག་ག་དུག་སྟེ་དུག་ཟེར་ན་མང་པོ་ཧ་མ་གོ་ཏོ་ཧ་ལ་ལེ། ཏེ་བོ་ཏེ་ནེ་ངས་ཏེ་ན་ཨི་ཀ་ང་ཏང་གཟིགས་ཁན་གཟིགས་མོ་པ་ལང་རྒྱ་མང་པོ་དུག། ཏེ་ནེ་ཁོ་ན་ཏེ་ན་ཁོ་ནེ་ཨི་ཀ་ང་ཏང་ཉེ་རང་སྔོན་ཅུ་བ་ཅིག་ཉམ་པོ་ཏེ་ཁོ་ནེ་རང་ར་ཏེ་ནེ་ཁོ་ན་ཕེ་མི་ལི་མེམ་བར་ལ་ཡོད། མེ་སེཇ་པོ་ཕོར་ཝར་ཌ་ཅིག་ཙོགས་ཤིག་ཅོས་ན་བསམ་ཁན་ཅིག་རག། ཏེ་ངེ་ར་ཏེ་བོ་མོལ་ལ་ང་ཏང་ཧང་གར་སི་ཊྲེག་ཟེར་ཁན་བོ་ཅི་ནོག་ཧ་ལ་ལེ། ཡང་ཨིས་མ་ལབ་ཨི་ཧང་གར་སི་ཊྲེག་ཧམ་གབ་བེད་དེ་མ་ལ་ང་ཚོ་ན་ཅི་ང་ཏང་པྲོབ་ལེམ་ཆ་ཏོ་ཅི་ང་ཏང་ཌི་མཱན་ཌ་ཅིག་ཡོང་ཏོ་ཏེ་ཉམ་པོ་ང་ཏང་དུག་ག་ནོག་ཟེར་ཁན་བོ་ཚ་པིག་ཚིག་གསུམ་མོལ་ལེ། ད་སྤེ་ར་ཏེ་ནོག་ལེ། ཧང་གར་སི་ཊྲེག་ག་ང་ཏང་དུག་ན་ལུ་གི་སང་མང་པོ་ཡོད་ཀྱག། དེ་རིང་སང་ང་ལ་འཛམ་བུ་གླིང་ན་ང་ཏང་ཧང་གར་སི་ཊྲེག་ན་དུག་ཁན་ནང་མང་པོ་ཡོང་སྐྱག་ཧ་ལེ། ད་ཨི་བེ་ཀ་ངས་མདོར་བསྡུས་སེ་སྤེ་ར་ཚ་པིག་ཞིག་ང་ཏང་ཆུང་ངུན་ཞིག་ངས་ཞུ་ན་ཧ་ལེ་ལེ། ཧང་གར་སི་ཊྲེག་པོ་ཏེ་བོ་ནོག། ནམ་ང་ཏང་ཁྱེར་ཏེ་ནང་ཌི་མཱན་ཌ་ཞིག་ཡོད་ན་ནམ་ང་ཏང་ཞུ་བ་ཞིག་ཡོད་ན་ཏེ་བོ་ང་ཏང་གཞུང་གོ་བ་མེད་ནེ་ཏེ་ནེ་ཉན་ན་མེད་འགྲོ་ཧ་ལེ་ལེ། ཏེ་བོ་ང་ཏང་ཉན་ན་མེད་ན་ཏེ་ནེ་ཀ་བོའི་རྗེས་ཏེ་ང་ཏི་གནས་སྟངས་པོ་ང་ཏང་སོ་སོ་གྱུར་ར་འགྲོ། ཀ་བོའི་རྗེས་ཏེ་ང་ཏི་ཝེ་ལུ་མེད་ཁན་ཆ་འགྲོ། ཀ་བོའི་རྗེས་ཏེ་ང་ཏི་ཀལ་ཅར་སྐད་རིག་གཞུང་ཏེ་བོ་ཚང་མ་མེད་ཁན་ཆ་ན་ང་ཏང་ཤི་ཁན་ཙོགས་ཤིག་ཨིན་ནོག་ཧ་ལེ། ཅང་སོན་པའི་ལུས་ཏེ་ཤི་ཁན་ཙོགས་ཤིག་ཨིན་ནོག་ཧ་ལེ། སོན་པའི་ང་ཏང་དབུགས་ཡོད་དན་ཅིག་དང་དབུགས་ཡོད་ཁན་ནི་ཤི་རེག་ཙོགས་ཤིག་གྱུར་ཏེ་ཨིན་ནོག་ཧ་ལེ། ཏེ་སོང་པ་སང་ང་ཏང་ཏེ་ཙོགས་ང་ཏང་ཤི་ཁན་ནི་མི་ཞིག་གྱུར་ཤེས་མེ་རག་ཞུ་ཁན་ནི་ཐོག་པེ་ཀ་ཏེ་ནེ་ཧང་གར་སི་ཊྲེག་བཏང་སྟེ་ནོག་ཧ་ལེ། ད་ཧང་གར་སི་ཊྲེག་པོ་བཏང་ང་ཅིག་ཉམ་པོ་ཏེ་ནེ་ང་ཏང་གཞུང་ངི་མི་ཚང་མ་ཀོན་སན་ཆ་ནོག། ཏེ་ནེ་ཁོང་གུན་ནི་ཨི་བོའི་ཐོག་པེ་ཀ་ང་ཏི་པྲོ་ཊེསྚ་ཞིག་ཅོས་སང་མང་ང་ཏེ་ནེ་ཁོང་ཨི་བོའི་ཀ་ཁྱེར་ཏེ་ནང་ཊེག་ཨབ་ཅོ་ནོག་ཧ་ལེ། ཨི་བོའི་ཀ་མང་ང་ཁོ་ནེ་སྤེ་ར་སལ་ལ་ནོག། ཨི་བོ་མང་ང་ཏེ་ནེ་གྲོས་བསྡུར་ཅོ་ནོག་ཧ་ལེ། ཧང་གར་སི་ཊྲེག་པོ་ཏེ་ན་ནོག་གི་ང་ཏང་ཁྱེར་ཏེ་ན་ཨི་བོའི་ན་དོན་ཏང་མ་དོན་ན་བཞུགས་ས་ནོག་ཧ་ལེ། ད་དོན་ཏང་མ་དོན་ན་བཞུགས་ན་ཉེ་ཞ་གུན་ནི་བསམ་པ་སལ་ལང་ཅི་ཆ་ཅེས་ཨིན་ཤི་ཅེས་ཨིན་ནོག་ཧ་ལེ། ད་ཨིན་ན་ཟུ་ཡ་ང་ཏང་དོན་ཏང་དོན་ཏེ་མ་ལྡེ་མོ་ཅོ་ས་སྤྱི་ཚོགས་ཤིག་ནང་ཀོ་དུག་སྐྱག་ང་ཏང་སིགས་ཤེ་ཌུལ་མེད་ནང་ཧ་ལེ། ཏེ་ཟ་ན་ང་ཏང་དོན་ཏང་མེད་ད་དུག་སེ་ནོག་པ། ལེ་ཀིན་ང་ཏང་རང་ཀལ་ཅར་བོ་ང་ཏང་མེད་ཁན་སོང་པ་ང་ཏང་ཏེ་བོའི་ཐོག་ནེ་ཤི་སྟེ་ནོག་ཧ་ལེ། ངས་ཟེར་ཁན་ཙོགས་ང་ཏང་རོ་ཙོགས་ཤིག་གྱུར་ཏེ་ནོག། ང་ཏང་བསམ་པ་མེད་ཁན་ནི་རོ་ཙོགས་ཤིག་ཧ་ལེ་ལེ། ཏེ་ཕི་ཏེ་ནེ་དེ་རིང་ཨིན་ན་ང་ཏང་ཏེ་དབུགས་མེད་ཁན་ནི་ང་ཏང་གཟུགས་པོ་བོ་ལ་དབུགས་བཅུག་ཅེས་སི་ཕི་ཏེ་ནེ་ང་ཏང་ཧང་གར་སི་ཊྲེག་དུག་སེ་ནོག། ཡང་ཨི་ཧང་གར་སི་ཊྲེག་པོའི་ཀ་ནེ་ཏེ་ནེ་མང་པོ་ཞིག་ཏང་ང་ཏང་ཙམ་ཞིག་ཚེར་ཀ་ནང་ཁོང་ཁྲོ་ཁྲག་རླུང་དུག། ཏེ་བོ་ཚང་མ་ང་ཏང་ཧ་གོ་ཡོད་ལེ། ཏེ་ནེ་ཧང་གར་སི་ཊྲེག་པོ་ནམ་ང་ཏང་སི་ཅུ་ཨེ་ཤན་བོ་མ་ནེ་ལག་པའི་ནང་མ་ཉན་ན་ཏེ་ནེ་ཏེ་བོ་ང་ཏང་ཐུག་ག་མེད་ན་ཏེ་ནེ་ཏེ་ཁ་ང་ཏང་ཁྱེར་ཏེ་ནང་ཧང་གར་སི་ཊྲེག་བཏང་ནོག་ཡ་ལེ། ཏེ་ཏན་ལེ་ཏེ་ནེ་ང་ཡ་ལེ་ཉེ་ར། ཏེ་ཏན་ལེ་ངས་ཏེ་ན་ཉེ་ར་ཏེ་ན་ཀོ་ཤན་ཏེ་ཡ་ཏེ་ཡ་ལེ། སོང་ལེ། དག་ས་ང་ཏང་ལེ་སིགས་ཤེ་ཌུལ་ཞུ་ར་ལེ། སིགས་ཤེ་ཌུལ་ང་ཏེ་ང་ཏང་ཁ་བོ་ང་ཏང་སི་ཊུ་ཌེནཊ་ཅིག་པེ་ང་ཏང་ཌི་མཱནཌ་མན། སི་ཊུ་ཌེནཊ་ཅིག་པེ་ཏེ་ནེ་ང་ཏང་ཀོན་སན་མེད་ཧ་ལེ། ཁ་ན་གོ་ང་ཏང་ཏེ་ནེ་ ང་ཏི་ལ་དྭགས་ཡོངས་ཀྱི་མི་མང་ལ་རྒྱས་སེ་སྟོན་ས་ཨིན་ནོག་ཞུ་རུ་ཧ་ལེ། ཨིན་ནོག་ཧ་ལེ། ང་ཏང་ཚང་མ་ལ་མཁྱེན་མཁྱེན་པ་ཨིན་ནོག། ཏེ་ནེ་བདེན་པའི་ནང་ང་ཏི་ང་ཏང་ཡུ་ཊི་ཐོབ་པ་ནེ་ཕར་ལ་ང་ཏང་སིགས་ཤེ་ཌུལ་ཕི་ཡང་ཏེ་ཧ་ལེ་ཡ་ཏེ་མ་ཏེ་ཁྲོམ་སྐོར་ང་ཏང་ཕིན་ཡོངས་ཏེ་ནོག། ཏེ་ནང་ཀོ་ང་ཏང་ཏེ་ན་ང་ཏང་རྒྱུས་ཆ་རུག་ང་ཏང་ངོ་མ་མཐོང་དུག་གི་ང་ཏི་མི་མང་སྐུན་ཧ་ལེ། ང་ཏི་མི་མང་སྐུན་ཏེ་ཙམ་ཞིག་ཁོང་ནི་ན་དུས་ཐུབ་པ་མི་རུག་ཏེ་རེ། ཉེ་རང་ཏེ་ན་ང་ཏང་མི་ང་ཏི་ཉེ་རང་དག་ས་མོལ་ཁན་ཙོགས་ལ་ལ་དྭགས་ཡོངས་ཀྱི་མི་མང་ལ་རྒྱས་ལ་ཨི་མེ་སེཇ་པོ་ཐོད་ཅུག་གེ་ན་ཀི་ལི། ད་ཁོ་ན་དག་ས་ང་ཏི་པྲོ་ཊེསྚ་ཅོ་ཅིག་ཉམ་པོ་ད་ད་མི་ཁྲོམ་སེ་ཕི་ལོག་ག་མི་ཡོད་ཁན་ནུ་ན་ཇོའིན་ཅོ་ཛད་ཞུ་ཅིག་ཉམ་པོ་ཇོའིན་ཅི་ཅོན་སིགས་ཤེ་ཌུལ་ཅི་ནོག་གོ་མ་ང་ཞ་ཧ་གོ་ཅུག་ཨང་ཞུ་རུ་ཧ་ལེ། ཏན་ཏན་མ་ནེ་བདེན་ཅེས་ཨིན་ནོག། ཅི་ཞུ་ན་ཀའོ་ཀན་སན་ཁོ་ནི་ཅི་ཀ་ད་ཨོར་ག་ནའི་ཟེ་ཤན་ཅིག་ཡོད་དོ། ཌི་པཱརޓ་མེནཊ་ཅིག་ཡོད་དོ་ཧ་ལེ། ཁོ་ན་ལ་དྭགས་སི་མི་མང་ཚང་མ་ད་པྲེས་ཀོན་ཕ་རེནས་ཅིག་ཐུ་རུ་ང་ཏང་ཧ་གོ་སལ་ནང་ཀ་ཟུག་ཤ་ཧ་གོ་སལ་ནང་གི་སིགས་ཤེ་ཌུལ་ཐོབ་ན་ཅི་ཡོད་ཀྱག་མ་ཐོབ་ན་ཅི་ཡོད་ཀྱག་ཧ་ལེ། གོ་ཤེས་ཨིན་ནོག་མ་ནོག་ཟེར་ཁན་ནི་པྲེས་ཀོན་ཕ་རེནས་བརྒྱུད་དེ་ཁོ་ན་ཞིབ་སོ་བཏང་ཅེས་ཁག་ཅན་ཨིན་ནོག་ཧ་ལེ། ཡིན་ན་འོ་ཏེ་ཚོ་ཚིག་གསུམ་མོལ་ལེ་ན་ཞུ། ད་སིགས་ཤེ་ཌུལ་ཟེར་ར་ཅིག་ཉམ་པོ་ཏེ་སྤེ་ར་ཨི་ཟུག་ཞིག་ཨིན་ནོག་ཡ་ལེ། ང་ཏང་ལ་དྭགས་སི་མི་གུན་མ་ནེ་མི་འགྲིག་དུག་པ་ཇོག་ཤིང་རེ་ལྟ་ན་ཡ་ལེ་དཀོན་མཆོག་ཡ་མ་མི་འགྲིག་དུག་ཡ་ལེ། བདེན་པ་མ་ནེ་ཀ་ཟེར་ན་ཅི་ཟེར་ན་ཧ་ལ་ལེ། ཧ་གོ་མེ་རག་ལེ། ང་རང་ཧ་གོ་མེ་རག། བདེན་པའི་ང་རང་བསམ་པ་བས་ན་ཀོ་ཨི་ཙོགས་སི་ཅུ་ཨེ་ཤན་གྱི་ཀ་ལ་དྭགས་པ་ཚང་མ་གཅིག་སོང་སྟེ་ང་ཏང་ཡོང་དགོས་ཤེས་མ་ཁག་ཅན་དུག་བསམ་མ་རག་ཡ་ལེ། ད་སུ་ང་ཏང་ཨ་བི་ལེ་མེ་མེ་ལེ་ཡིན་འགྲོ། ཏེ་ནེ་སུ་ང་ཏང་ལོ་ན་སྐྱོད་ཁན་ནི་ཡོང་བ་ཏོ་ནང་ག་རེ། ལོ་ན་སྐྱོད་ཁན་ནི་ཏེ་ནེ་ང་ཏང་ཁྱེད་ཏེ་ནང་མི་རེ་ཡོད་འགྲོ་ཧ་ལེ་ལེ། ཏེ་གུན་ལ་སིགས་ཤེ་ཌུལ་ཟེར་ཁན་བོ་ཧ་མ་གོ་ཡོད་ན་ངས་ཏེ་གུན་ནི་ཕེ་ཙེ་པིག་ཞིག་ང་ཏང་ཞུན་བསམ་མ་རག་ཧ་ལེ། སིགས་ཤེ་ཌུལ་བོ་ཏེ་བོ་ནོག་གི་ང་ཏང་སྤྱི་ཚོགས་ཤིག་གི་ནང་ཡ་ང་ཏང་སི་ཊེཊ་ཅིག་ཡིན་འགྲོ་ཡ་ང་ཏང་ཀ་ཟུག་ཊྲའི་བལ་ཨེ་རི་ཡ་གུན་ནི་ནང་ཀོ་ཁྱེད་དེ་ནང་རང་ངི་ལམ་ལུགས་སྲོལ་ཀལ་ཅར་སྐད་ཡི་གེ་ཚང་མ་སྲུང་ཅེས་སི་ང་ཏང་ཁྱེད་དེ་ནང་ཁོ་ནི་ཧག་དར་ཅིག་བཏང་ནོག་ཡ་ལེ། ད་ང་ཏང་འཛམ་བུ་གླིང་ངི་ནང་ཀོ་ཏེ་ཟུག་ང་ཏང་ཀ་མི་གུན་ནི་ཁྱེད་དེ་ནང་རང་ངི་སྐད་སོ་སོ་ཡོད་ན་རང་ངི་མི་རིགས་སོ་སོ་ཡོད་ན་རང་ངི་གཤིས་ཀ་སོ་སོ་ཡོད་ན་རང་ངི་ལམ་ལུགས་སྲོལ་སོ་སོ་ཡོད་ན་ཏེ་བོ་ཏེ་ནི་འཛམ་བུ་གླིང་ངི་ཡང་ང་ཏང་གཞན་ས་ཆ་གུན་ལ་མེད་ཁན་ཙོགས་ཤིག་ཀའོ་མ་ནེ་ཧ་ལམ་ཧ་ལམ་མ་ནེ་དཀོན་མོ་ཙོགས་ཤིག་ཡིན་ན་ཧ་ལེ་ལེ། ཏེ་བོ་སྲུང་སྐྱོབ་བི་ཕིའ་ཏེ་ནི་གཞུང་ངི་ཕྱོགས་ནེ་ང་ཏང་ཁྱེད་དེ་ནང་སྤེ་ར་ཁ་ཅིག་བཏང་ང་ནོག། སྤེར་ན་ང་ཏང་སིགས་ཤེ་ཌུལ་ཟེར་ཁན་ཙོགས་ཤིག། ངས་དཔེ་ཞིག་ཏེ་ནི་ཨི་ཀ་ང་ཏང་གསེར་ཞིག་ཨི་ཀ་བོར་ཏེ་ཡོད་ན་ཧ་ལེ་ལེ། ཏེ་གསེར་བོ་མ་རིན་ཅན་ཡིན་ཁན་བོ་ཚང་མ་ང་ཏང་ཧ་གོ་ནོག། ཏེ་ནེ་ཏེ་གསེར་བོ་ང་ཏང་ཁྱེད་དེ་ནང་སྲུང་སྐྱོབ་ཅོ་ལ་ཡ་ཏེ་བོ་ཅི་ཞིག་ག་སྐོལ་དགོས་ན་ཏེ་བོའི་ཀ་པྲོ་ཊེག་ཤན་ཅིག་བཏང་ང་ནོག་ཧ་ལེ། ད་དག་ས་ང་ཏང་ལ་དྭགས་སི་གསེར་བོ་ཅི་ནོག་ཟེར་ན་ལ་དྭགས་སི་ཤེས་རིག་པོ་ལ་དྭགས་སི་གསེར་ཡིན་ནོག། ལ་དྭགས་སི་སྐད་དང་ཡི་གེ་བོ་ལ་དྭགས་སི་གསེར་ཡིན་ནོག། ལ་དྭགས་སི་འབྱུང་བ་བོ་ལ་དྭགས་སི་གསེར་ཡིན་ནོག། ལ་དྭགས་སི་ང་ཏང་ཨིན་ཝའི་རོན་མེནཊ་བོ་ལ་དྭགས་སི་གསེར་ཡིན་ནོག། ལ་དྭགས་སི་ཨི་ཀོ་ལོ་ཇི་ཀལ་ཇོ་གྲ་ཕི་ཏེ་ཚང་མ་ལ་དྭགས་སི་གསེར་ཡིན་ནོག། ཅི་ཕིའ་གསེར་ཡིན་ནོག་ཟེར་ན་ཀ་ཟུག་ཞིག་གཏེར་ཡོད་འགྲོ་ཕུན་སུམ་ཚོགས་པ་ཞིག་ལ་དྭགས་སི་ནང་ཀོ་ཡོད། ཏེ་ཙོགས་གཏེར་ཞིག་ཡང་ང་ཏང་འཛམ་བུ་གླིང་ངི་ཀ་ལ་ཏེ་ནེ་ནང་མེད་ཀྱག་ཡིན། ཅི་འདུག་བ། ཏེ་ཕིའ་ང་ཏང་ཊྲའི་བལ་ཨེ་རི་ཡའི་མི་གུན་ལ་ཁྱེད་དེ་ནང་ཏེ་ནེ་རང་ངི་གི་ཀལ་ཅར་ནང་ཤེས་རིག་གུན་ང་ཏང་སྲུང་སྐྱོབ་ཅོ་ཅེས་སི་ཕིའ་གཞུང་ངི་ང་ཏང་སྲུང་སྐྱོབ་ས་ལ་ནོག་ཡ། ཏེ་ལ་སྤེར་ན་ཤེ་ཌུལ་ཏེ་བོའི་ནང་ཀོ་ཁོ་ནི་སྤེ་ར་ཁ་ཅིག་ཡོད་ཀྱག། ད་ང་ཏང་ཁྱེད་དེ་ནང་སྐད་དང་ཡི་གེ་ད་སོ་སོ་རག་ང་ཏང་ཧ་ལེ་ལེ། ཏེ་བོའི་ཐོག་པོ་ནེ་ང་ཏང་ཅི་ཅིག་ཐོབ་དགོས། ཡང་ཏེ་ཀ་ང་ཏང་ཁྲིམས་སི་ཐོག་པོ་ནེ་སྤེ་ར་ཅིག་ཚང་དགོས་ས་ནོག། སྤྱི་ཚོགས་ཤིག་གི་ནང་ཀོ་བརྒྱ་ཆ་100འི་ནང་ནེ་ཁྱེད་དེ་ནང་50%ཙོགས་ཤིག་ཤེ་ཌུལ་ཊྲའིབ་མི་ཡོང་དགོས་ས་ནོག། ཀའོ་ང་ཏང་ངས་ང་ལའང་ཞུས་པིན། ང་ཏང་ཨ་སམ་མེ་གྷ་ལ་ཡ་ཏེ་ན་ཙོགས་ཏྲི་པུ་ར་ཏེ་ནེ་ང་ཏང་མེ་ཛོ་རམ་གུན་ལ་ཁྱེད་དེ་ནང་བཏང་སེ་ནོག། རྒྱ་གར་རི་ནང་སི་ཊེཊ་བཞི་ནང་ཨི་སིགས་ཤེ་ཌུལ་བོ་ཡོད་ཀྱག་སོང་ཨ་ལེ། ཁོང་ང་ཏང་བརྒྱ་ཆ་100འི་ནང་ནེ་50%ཙོགས་ཤིག་ང་ཏང་ཁྱེད་དེ་ནང་ཤེ་ཌུལ་ཊྲའིབ་བི་མི་ཡོད་ཀྱག། ད་ལ་དྭགས་སི་ནང་ཀོ་བ་ཤེ་ཌུལ་ཊྲའིབ་བི་མི་ཁྱེད་དེ་ནང་བརྒྱ་ཆ་100འི་ནང་ནེ་96%ཡ་90%ང་ཏང་ཁྱེད་དེ་ནང་ཡོད་ཀྱག། ཏེ་ནང་ད་རིང་ང་ཏང་སིགས་ཤེ་ཌུལ་མ་བཏང་ནོག། ཨི་མ་སྤེ་ར་ཆེན་པོ་ཨི་མ་མ་ནེ་མ་ནེ་མ་དྲི་བ་ཆེན་པོ་ཨིན་ནོག། མ་ཐེ་ཚོམ་ཆེན་པོ་ཨིན་ནོག། ཅི་སྟེ་མ་བཏང་ཨིན་ཟེར་ཁན་བོ་ཡ་ལེ། ཏེ་ནེ་གལ་ཏེ་ང་ཏང་བརྒྱ་ཆ་100འི་ནང་ནེ་50ཡོད་ཁན་ནི་མི་གུན་ལ་རང་ངི་སྐད་དང་ཡི་གེ་སྲུང་སྐྱོབ་ཅོ་ཅེས་སི་ང་ཏང་དབང་ཆ་བཏང་ང་ཡོད་ན། རང་ངི་ང་ཏང་ཁོར་ཡུག་སྲུང་ཅེས་སི་དབང་ཆ་བཏང་ང་ཡོད་ན། རང་ངི་ཤེས་རིག་སྲུང་ཅེས་སི་ང་ཏང་དབང་ཆ་བཏང་ང་ཡོད་ན། ཏེ་ནེ་ལ་དྭགས་ས་ཅི་ཕིའ་མ་བཏང་ནོག་ཟེར་ཁན་ནི་ཏེ་དྲི་བ་ནོག། ད་ཡང་སྤེ་ར་ཅིག་ཟེར་ན་ལེ་ལེ་ཨི་སྲུང་སྐྱོབ་བི་སྤེ་ར་མང་པོ་བཏང་རག་ཀ་ཟུག་ང་ཏང་ཨི་ཁྱད་ལེབ་བ་ནོག། ཤེས་རིག་ཁ་ཀལ་ཅར་རི་ཁ་ཟེར་ཁན་བོ་སིགས་ཤེ་ཌུལ་མེད་ན། སིགས་ཤེ་ཌུལ་མེད་ན་ཚང་མའི་སང་ང་ལ་ད་ང་ཏང་མི་མ་མང་པོ་ཡོང་ཅེས་སི་ནོག། ཅི་ཟེར་ན་ལ་དྭགས་པོ་ཚང་མའི་ཕིའ་མ་ནེ་ཨོ་པན་སོང་སོང་སི་ནོག། ང་ལ་ང་ཏང་ལ་དྭགས་ཟེར་ཁན་བོ་མི་ཁ་ཅིག་གི་ཕིའ་མ་ནེ་ཕེས་ཏེ་མེད་ཀྱག། ཏེ་ཁ་ང་ཏང་རྒྱ་སྒོ་ཅུག་སེ་ཀྱག། ད་དག་ས་ཏེ་རྒྱ་སྒོ་ཕེས་ཏང་ཅིག་ཉམ་པོ་སུ་ཐོབ་པོ་ང་ཏང་ཏེ་ཁ་ཡོང་སེ་ནོག། སྤེར་ན་ང་ཏང་ཁྱེད་དེ་ནང་ནགས་ཚོགས་ཤིག་ཡོད་ན་ནགས་ཚོགས་སི་ནང་ང་ཏང་ར་བ་སྐོར་ཏེ་ཡོད་ན་ཏེ་བོའི་ནང་ཀོ་སེམས་ཅན་ཁོ་རང་ནགས་ཚོགས་སི་ནང་ཡོད་ཁན་བོ་མ་ནེ་ན་ས་མ་ནོག། ད་དེ་ར་བ་ཚང་མ་འཐེན་བཏང་ཅིག་མཉམ་པོ་ཙམ་ཞིག་ང་ཏང་སེམས་ཅན་ཀུན་ལ་ས་དགོས་མཁན་ནི་སེམས་ཅན་ཡོད། ཟས་དགོས་མཁན་ནི་སེམས་ཅན་ཡོད། དེ་ཚང་མ་དེ་ཀ་ཆ་མེད། དེ་རིང་ང་ཏང་བུད་པང་ཚིག་འདུག་ག་ལེ། ལགས་སེ་དེ་ནི་ནང་ཁུ་ག་དེ་གཏེར་ཀུན་ཡོད་ཀྱག་ཟེར་ཏེ། མོར་ནིང་ངེ་བའི། དེ་ནི་དེ་གཏེར་ཀུན་ང་ཏང་ཁྱེར་ཏེ་ནང་ནེ་ན་ལ་དེ་ནི་ཕི་ལོག་ནས་སེམས་ཅན་མང་པོ་ཞིག་ཡོང་ཅེས་སུ་ཀྱག་སོང་མ་སོང་། སོང་པ་སང་ང་ཏང་ཕི་ལོག་ནས་མི་ཡོང་ང་ཅིག་མཉམ་པོ་ཚང་མའི་སང་ང་ལ་ ཡོང་XVP2་ག་ཡོང་། ང་ཏང་ ཌིས་ཀ་སི་ཅོ་ཡིན་ཡོང་། འབྱུང་བའི་ཁ་ཁྱེར་ཏེ་བ་ནོག་ཨིན་ཝ་རོན་མེན་ཊི་ཁ་ཡེ་ལེ། དེའོ་ཀ་ཟུག་ཡིན་ནོག་ཟེར་ན་ང་ཏང་ཀ་མའི་ནིང་མི་འདྲ་མི་འདྲ་ཆ་ཅེས་ནོག་པྲོ་ཇེཀ་མི་འདྲ་མི་འདྲ་འགྲུལ་ཅེས་ཡིན་ནོག་གོ་ལོ་བལ་ཝར་མིང་ཆ་ཅེས་ཡིན་ནོག་ཚད་རྒྱས་ཅེས་ཡིན་ནོག་ཚད་རྒྱས་ན་གངས་རི་ཚང་མ་བཞུ་ཅེས་ཡིན་ནོག་གངས་རི་བཞུ་ན་དེ་ནི་ང་ཏང་གངས་རི་ཆུ་སྟན་ཏེ་ཡོད་ཀྱག་ལེ། ཞག་ཅིག་ང་ཏང་གངས་རི་ཆུ་ཁོ་རང་པོ་མེད་མཁན་ཆ་ན་དེ་ནི་ང་ཏང་ཅི་འཐུང་ཡིན་ཧ་ལེ། ཆུ་མེད་ན་ང་ཏང་ཅི་བཟོས་ཏེ་འདུག་ཡོད་དོ་མ་སྟེ་ར་ཆེན་མོ་ཞིག་ནོག་དག་ས་ད་ང་ཏང་ཆུ་རིན་མེད་ད་ཐོབ་ཡོད་པ། གལ་ཏེ་ང་ཏང་སིགས་ཤེ་ཌུལ་མེད་ད་ངས་ཡུས་སྤང་བུད་དེ་བཞུན་ལེ། ང་ཏང་གལ་ཏེ་སིགས་ཤེ་ཌུལ་པོ་མ་ཐོབ་ན་ཞག་ཅིག་ཅི་ཤེས་ཅི་ཤེས་ང་ཏང་ལ་དྭགས་པ་ཚང་མ་ཁྱེར་ཏེ་ནང་མ་ནེ་ཆུ་ཉོ་ལང་ཡིན་ནི་རྒྱ་གར་སུ་པ་ཆ་དགོས་ཟེར་ན་བསམ་མ་རག་ཆུ་བོ་ཊོལ་གཅིག་ལ་ང་ཏང་མུལ་1000་སུ་པ་ང་ཏང་བཏང་སྟེ་ཉོ་དགོས་ཤེས་སུ་དུས་ཤིག་ལབ་ཅེས་ནོག་བསམ་མ་རག་གལ་ཏེ་ད་རུང་ནེ་ཉེ་ར་མ་ཅོ་ན་བདེན་པའི་ཆ་ཅེས་སི་ནོག་ཡོད། ང་ཏང་གངས་རི་སི་ཆུ་བསྟན་མཁན་ཅིག་ཡིན་ནོག་པ་ཡ་ལེ། ད་དང་དེ་རིང་ང་ཏང་ས་འོག་གི་ཆུ་མ་མང་པོ་ཞིག་ཡོད་ཀྱག་ཡང་སྤེ་ར་ཅིག་གངས་རིའི་ཆུ་ཚང་མ་བཞུས་ཏེ་སའི་འོག་ག་ནུ་ང་ཏང་ཐིམ་ས་ནོག་སའི་འོག་གི་ཆུ་ཚང་མ་ང་ཏང་ཁྱེར་ཏེ་ནང་ཕིངས་ཏེ་དག་ས་མ་ནེ་ཨེ་ཇེན་སི་ཚང་མ་ཡུས་ཤོ་ནོག་ཀོ་ལ་ནོག་ཧ་ལེ་ལེ། ད་སྤེ་ར་ཅིག་ཏེ་ནོག་ཡང་ཨི་ཡར་རྒྱས་ལེབ་བ་ཅིག་མཉམ་པོ་མ་ནེ་བིལ་ཌིང་མང་པོ་རྩིག་ཅེས་ཡིན་ནོག་མོལ་མང་པོ་རྩིག་ཅེས་ཡིན་ནོག་དེ་མི་གུན་ལ་ང་ཏང་ལ་དྭགས་སི་ལུགས་སྲོལ་དང་ལྡན་མཁན་ནི་དེ་གཙང་སྤྱོད་པོ་ག་ལ་ང་ཏང་ཀིག་སིས་ཊེམ་ཊོ་ལེཊ་ཟེར་ར་ནོག་དེ་ཡུས་ཤོ་ཅེས་སི་བཀོལ་ཅེས་སི་ཁོ་ན་ལོབས་མེད་ཀྱག་ཁོ་ནི་ཕ་ལཤ་ཊོ་ལེཊ་ང་ཏང་ཡུས་ཤོ་ནོག་ག་ལ་ཝེསི་ཊརན་ང་ཏང་ཆབ་གསང་ཟེར་རེ་ད་ལེ། དེ་བོ་ཡུས་ཤོ་ཅིག་མཉམ་པོ་དེ་ཆགས་སའི་ཆུ་ཚང་མ་ཁྱེར་ཏེ་ན་ང་ཏི་ས་ཁྱེར་ཏེ་ནང་ཀོ་ཆ་ཅེས་ཡིན་ནོག་ཧ་ལེ། ཨི་ཁྱེད་ཀུན་ད་རུང་ནེ་ང་ཏང་ཨི་ཁ་རེ་རྒྱབ་ཀུན་དེ་ནེ་ང་ཏང་སྐར་ཚུ་ཀུན་དེ་ཀུན་ལ་ཨི་ཁྱེད་པོ་དག་ས་ནེ་ལེབ་འདུག་ཟེར་ར་ནོག་ཡ་ལེ། ང་ཏང་སའི་ནང་ཁུག་ནེ་དེ་མི་གཙང་བ་ཚང་མའི་མི་གཙང་བའི་དེ་ང་ཏང་ཁུ་བ་ཚང་མ་དེ་ནེ་བིང་འདུག་ཟེར་ར་ནོག་ཧ་ལེ། ད་དེ་བོ་བིང་ན་དེ་ནེ་ང་ཏི་ཁམས་དེ་ན་ཙམ་ཞིག་ཁྱེད་ལེབ་ཅེས་མེད་རག་དེ་བོ་བསམ་པ་བཏང་ཅེས་སི་སྤེ་ར་ཡིན་ནོག་དེ་བོ་ང་ཏང་སིགས་ཤེ་ཌུལ་མེད་ན་གྱོང་ཅིག་ཡིན་ནོག་ཡང་ཅིག་ང་ཏང་ཇོབ་ཐོབ་ཅེས་མེད་ཀྱག་དེ་ནེ་བདེན་པའི་མ་ནེ་སྤེ་ར་མ་ཞུ་ཅེས་མང་པོ་རག་པ་ཡ་ལེ། ད་སིགས་ཤེ་ཌུལ་པོ་ཁྱེར་ཏེ་ན་ང་ཏང་ཤེ་ཌུལ་ཊྲའིབ་པའི་མི་ཅིག་ཡིན་ནོག་དེ་བའི་ནང་ན་ཤེ་ཌུལ་ཊྲའིབ་པོ་བརྒྱ་ཆ་བརྒྱའི་ནང་ནེ་96%ཡོད་ཀྱག་དེ་ནེ་དེ་ནང་ན་ང་ཏང་སིགས་ཤེ་ཌུལ་མི་བཏང་ཅེས་པོ་མ་མི་ཡོད། ཡ་ཅོ་ཙ་ཏང་ལེ་ཨ་ཅོ་ར་དེ་ནེ་ཡང་ལམ་ཕོག་ཅིག་ག་ལེ་ཡང་སྐྱར་དེ་ནེ་ང་ཏང་ལ་དྭགས་ཡོངས་ཀྱི་མི་མང་ལང་ག་ལ་དེ་ནེ་ཨིན་མ་ལ་མདོར་བསྡུས་ཤིག་ནང་ཀོ་གི་ཡོང་མི་མང་ཚང་མས་དོན་ས་ཨིན་ནོག་ཟེར་ཏེ་ཚིག་གསུམ། དེ་ནེ་སིགས་ཤེ་ཌུལ་པོ་སློབ་ཕྲུག་ཅིག་གི་དོན་ས་མ་ནོག་སིགས་ཤེ་ཌུལ་པོ་ང་ཏང་ལེ་པ་ཅིག་གི་དོན་ས་མ་ནོག་ཀར་གིལ་པ་ཅིག་གི་དོན་ས་མ་ནོག་ཟངས་དཀར་པ་ཅིག་གི་དོན་ས་མ་ནོག་ནུབ་ར་པ་ཅིག་གི་དོན་ས་མ་ནོག་ཡི་བོ་ལ་དྭགས་པ་ཚང་མའི་དོན་ས་ཡིན་ནོག་དེ་རིང་ང་ཏང་ཧ་མ་གོ་ཡོད་ན་སིགས་ཤེ་ཌུལ་པོ་དེ་ནེ་དེ་ནེ་ཚང་མ་ཡིན་སོང་བ་སློབ་སྦྱོང་ཅོ་དགོས་ཤེས་ཡ་ལེ། དེ་ནེ་སིགས་ཤེ་ཌུལ་པོ་ང་ཏང་གལ་ཏེ་མ་ཐོབ་ན་བདེན་པའི་ལ་དྭགས་པ་ཚང་མ་ང་རང་བསམ་པའི་ནང་ཧེ་ལེ་ལ་དྭགས་པ་ཚང་མ་ཡི་བའི་ང་ཏང་ཁྱོང་ འདུག་ཅེ་ནོག་བ། འདུག་ཅེ་ནོག་དེ་རིང་། འདུག་ཅེ་ནོག་ཐོ་རེས་ལ་ང་ཏང་ཀ་ཇ་ག་ཁ་འདུག་གོ་དེ་ཇ་ག་བོ་ཁོ་རང་ལུས་མ་ལུས་ན། ཀ་ཟུག་ང་ཏང་སྤྱི་ཚོགས་ཤིག་ན་ང་ཏང་འདུག་གོ་ཀ་ཙོགས་རིག་གནས་ཤིག་ལ་ང་ཏང་བརྟེན་ཏེ་འདུག་གོ་དེ་རིག་གནས་པོ་ཁོ་རང་མ་འདུག་ན་དེ་ནེ་ང་ཏང་ལུས་ཏེ་ཅི་ཅོ་ལ་ལེ། ངས་ང་ལ་ཞུ་མཁན་ཙོགས་ང་ཏང་མ་ནེ་མི་སོན་ཏེ་ཡོད་དན་ཅིག་དང་ཤི་མཁན་ཙོགས་ཤིག་གྱུར་ཏེ་ལུས་ཤེས་ཡིན་ནོག་ཡ་ལེ། དཔེར་ན་ད་ངས་ཨེག་ཛམ་པལ་ཁ་ཅིག་བཏང་དཔེར་ན་ང་ཏང་དག་ས་ཨི་སི་ཀིམ་གོ་ལ་ཡིན་ནོག་ཀ་གུན་ལ་ཁྱེར་ཏེ་ནང་ང་ཏང་བོ་ཊི་ཡ་ཟེར་མཁན་པོ་ཁོང་ནི་སྐད་པོ་ཁོ་ལ་ཉམས་ཏེ་མེད་ཀྱག་ཡིན་ན་ང་ཏང་པྲོ་ཊེག་ཤན་མེད་མཁན་པོ་ཡིན་ཏེ་དེ་ནི་འོ་ཙོགས་ཆ་ཅེས་ཡིན་ནོག་ཨ་དེའི་ཁ་ལགས་སོ། མི་མང་ཚང་མ་ལ་ཞུ་བ་ཡིན། དེ་ནས་ཉེ་ཞ་སུ་གུན་ནི་སློབ་ཕྲུག་ཀུན་ལ་ང་ཏང་ཞབས་ཏོག་ཞུན་བསམ་ན་དེ་ནི་ཤིང་བིང་དེ་ཉེ་ཞའི་ཁྱོང་ང་ཛད་ཞུ་ཅན། ཤིང་ཅིག་ཡོད་ན་ང་ཞའི་ཀ་ཉི་མ་20 30་ད་རུང་མ་ནེ་ཁར་ཇི་མ་ཟ་འདུག་ཉན་ཅེས་རག་དེའོ་ང་ཏང་ལགས་སེ་སྤལ་ཡིན་ང་མིན་ཁྱུད་ཡིན། དེའོ་དེ་ནས་མ་ནེ། अरे हम क्या चाहते? सिक्स्थ शेड्यूल। अरे जोर से बोलो। सिक्स्थ शेड्यूल। अरे हक हमारा। सिक्स्थ शेड्यूल। अरे लेके रहेंगे। सिक्स्थ शेड्यूल। अरे अब नहीं तो कब मिलेगा? सिक्स्थ शेड्यूल। अरे अब नहीं तो कब मिलेगा? सिक्स्थ शेड्यूल। तेने दक्ष ही हम हमारा हक मांगते, ना किसी से भीख मांगते। हम हमारा हक मांगते। हम किसी से ཡང་སྤེ་ར་རག་པ་ཡིན་ཚིག་པ། Okay, guys, I'll catch you soon. ངའི་ཕེས་བུག་ག་ལའིབ་